ዳለ ዲብ ህሌኩም ሰላመትነ ትከበቶ ሓይሳም ወሓይሳት መታቅብለትና፣ ምን እሊ እንዴ አትሌና ናይ እለ ሰዓት አክባር እንቀድም እግልኩም ቱ። ከእሰልፍ ለዐባይ አርእስ ለአክባር። ርኢስ እስያስ አፈወርቂ ምስል ለትፈናተው ሜርሐት ሕኩማት ሀድጋ። ኩልየት ሕክምና ኦሮታ ደረሳሃ እብ ዲግሪ ወዲፕሎም አድሐረት። ዲብ አስመራ ፈደሬሽን አትሌቲክስ ኤረትርያ መሐበር ጎማት ነዘማ። ዲብ ርያድ ሻፍግ እጅትማዕ ዲብ ቀድየት ቀዘ ገብአ። ዲብ ሶማልያ እብ ብቆት ታርቅ ከሳር ዘይድ ህሌት። አንጎላ ሐዲስ መከረይ ጥያራት ክምሰል ሸቄት ወአድሐረት ተአመራ። አርእስ አክባር ታብዐክም፣ አዜ ህዬ ዲብ ተፋሲል አክባር እግል ንትዐዴ ቱ። ርኢስ እስያስ አፈወርቂ፣ ፍገሪት ለበ ሸራከት ሐንቴላ ልብል ስቅራት ምን ዮም 10 ኖቨምበር ዲብ ርያድ ስዑድያ ዲብ ለአትሰርገለ አወላይ ወዕላ ሜርሐት ስዑድያ ወአፍሪቅያ ሻረከ። እሊ ሜርሐት ወካይል ድወል ለሻረከው ዲቡ ዲብ መብና ወዕላ መልክ ዐብደልዐዚዝ ናይ አወል ወዕላ ዲብ ፍንጌ ድወል አፍሪቅያ ወስዑድያ ናይ ሕበር መናፌዕ ለቡ እስትራተጅያይ ሸራከት ዲብ መጃል እቅትሳድ ወእስትስማር፣ ወራት ተጃረት፣ ስያሰት፣ አምን፣ ዐማር ወዐዋሲህ ወብዕድ እግል አፍይሖት ለጋንሕ ቱ። ዌርሳይ ዐራት መምለከት ስዑድያ አሚር መሐመድ ቢን ሰልማን ዲበ አስምዐየ ከሊመት፣ ለወዕላ መሰል ሰኔት ተእሪካይ ዕላቃት ስዑድያ ወአፍሪቅያ ክምታ፣ ክምሰልሁመ እግል ናይ ሕበር ሀዳአት ወዐቦት ለሰጀ መጃል ወአርድየት ለተአጣፌሕ ክምሰልተ እንዴ ሸርሐ፣ መምለከት ስዑድያ እግል ዐቦት እስትራተጅያይ ሸራካት ምስል ቃረት አፍሪቅያ ሰኒ እንዶ ተአየሰት ከድም ክምሰል ህሌት አከዳ። ዲብ ደንጎበ አሚር መሐመድ ቢን ሰልማን እብ መባደረት ዐማር መልክ ሰልማን ቢን ዐብዱልዐዚዝ ዲበ መጽእ 10 ሰነት ዲብ ቃረት አፍሪቅያ እት ፍዕል ለልውዕል መሻሬዕ ጠወሮት 1 ቢልዮን ዶላር ትንበህ ሀላ። ወዚር ሕስር ካርጅየት አሰይድ ዑስማን ሳልሕ፣ መስኡል ቀድያት እቅትሳድ ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ሐጎስ ገብረሂወት ወወዚር ተጃረት ወስናዐት አሰይድ ነስረዲን መሐመድ ሳልሕ ለብእቱ ልኡክ ኤረትርያ፣ ዲብ ዮም 9 ኖቨምበር ዲብ ሳዖታት አስብሕቱ አስክ ስዑድያ ለሳፈረ። እሊ ክእነ ዲብ እንቱ፣ ኤረትርያ ማሌ 9 ኖቨምበር ዲብ ርያድ ዲበ ገብአ ወዕላ ተጃረት እቅትሳድ አፍሪቃ ወስዑድያ ሻረከት። ዲብ እሊ ወዕላ እሊ፣ ብንየት ዳይም ሸራከት ዲብ ጣቀት ወናይላ መጽእ ክስአት ረአስማል አተረዶት ወመሰዳዳይ እግል ኦከዶት፣ ናይ መንጠቀት ወናይ እዲነ ደማነት ነብራ፣ ርዝቅ አዳም ምህም ጋር እግል እቅትሳድ ዐቦት ወተጠውር ቱ። ዘመን ሐዲስ እግል መስአለት ወዳይም ተዕዲን ስናዐት ሐዲስ እድንያይ አካናት ዓዳት ወስያሐት ክምሰልሁመ፣ ላልትመርሐ እቡ ዐማር ዳይም ዲበ ልብል አርእስ እብ ገበይ ህድግ ሕበር ገብአ። ኩልየት ዕሉም ወዓፍየት ኦሮታ ዮም ደረሳሀ እብ ዲግሪ ወዲፕሎም አድሐረት። እሊ ለከስስ ተፋሲል አክባር መንሱር ዐስማን እግል ትቀድም እግልናቱ። ኩልየት ሕክምና ወዕሉም ዓፍየት ኦሮታ፣ እብ ለትፈናታ መጃላት ዲብ ተአደርሶም ለጸንሐት 130 አዋልድ አንሳት ለልትረከበ ዲቦም፣ 252 ደረሳይ፣ ዮም 11 ኖቨምበር እብ ዲግሪ ወዲፕሎማ አድሐረት። መድሕረት 14 እብ ሕክምና ዓም፣ 11 እብ ደዋ፣ ሰማን እብ በንጅ ሕክምና፣ ሰቡዕ እብ ምህነት አውለዶት፣ ሰቡዕ እብ መራዐየት ዐባይ ሐማይም፣ ስስ እብ ሻፍገት ራድኢት ወመራዐየት ትርድት፣ አርበዕ እብ መራዐየት ዓፍየት ዕንታት፣ ሐቴ ህዬ እብ ዕሉም ላባራቶሪ እብ ዲግሪ ክምሰልሁማ፣ 131 እብ ዓም መራዐየት ሐማይም፣ 18 እብ ፋርማሲ፣ 13 እብ ራድዮሎጂ፣ 12 እብ ዓፍየት ድዋር፣ 11 እብ ላባራቶሪ ሕክምና ክምሰልሁማ፣ ስዕ እብ ዕላጅ ሕክምና አይናብ እብ ዲፕሎም ቶም ድሩሶም ለአትመመው። እትሊ ኩልየት ሕክምና ወዕሉም ዓፍየት ኦሮታ ካልእ መረታ ለሰርገለቱ፣ ውዘራእ ለልትረከቦ ዲቦም ውቁላም ሰብ ሰልጠት ሕኩመት ወመትምማይ ምዲር ኢንስቲትዩት ውቁላት መአሰሳት ተዕሊም ወብሑስ ዶክቶር ሀይለ ምሕጹን ለሐድረው ዲበ ዓደት፣ ወዚረት ዓፍየት አሚነ ኑር ሕሴን እት ለአስመዐተ ከሊመት፣ ሕኩመት ኤረትርያ ብንየት ወጠን ወመሕበራይ ዐድል እብ ኩሉ ጃንብ እግል አከዶት፣ ጠወሮት መቅደረት አዳም ምን አውለውያታ እንደ ነዘመቱ፣ እብ ለትወቀለት ከድም ክም ህሌት ሐቆ ለሸርሐት፣ ፍገሪት ናይ እሊ ህዬ ዲብ ኩሉ መጃላት ምህነት ዓፍየት መትቀዳም ሰኒ ልትርኤ ክም ህለ ሐበረት። ዐሚድ ኩልየት ሕክምና ወዕሉም ዓፍየት እሮታ ፕሮፌሰር የማነ ስዩም እብ ጀሀቱ፣ ኩልየት ዲብ አውለውያት ወጠን ወሸዐብ ለተንከበ መብደእ መራዐየት ዓፍየት ለአሳሱ ንዛም ተዕሊም እንደ ተበዐት ከድም ክም ህሌት ሐቆ ለሐበረ፣ እብ ጅንሱ ለሔሰ ተዕሊም ሕክምና ዲብ ዓፍየት አዳም ወመስኩበት መጅተማዕ ዶር ዐቢ ክምቡ፣ አተላላይ ናይ ረዪም ዐቦት መሕበራይ እቅትሳድ እግል አድመኖት ህዬ ሴድያይ ክምቱ ሸርሐ። ለኩልየት ሰብዕ ናይ ሐቆ መድሐራት፣ ሰማን ናይ ዲግሪ፣ ስስ ህዬ ናይ ዲፕሎማ በራምጅ ክምባ ለሐበረ ፕሮፌሰር የማነ፣ እብ 75 መደርሲን ናይ ቀበት ዐድ ወ21 ውላድ ካርጅ ወራታታት ሰርግል ክም ህሌት፣ 16 መደርስ ህዬ እት ቀበት ዐድ ወካርጅ ናይ ሐቆ መድሐራት ድሩሶም ታብዖ ክም ህለው ወደሐ። እምበል እሊ፣ 37 ሐካይም ዓም ፍንቱይ ምህናት ሕክምና ነስኦ ክም ህለው፣ ምን ወርሕ ጃንዋሪ ናይ ሰነት 2024 ህዬ፣ 16 ሐካይም ዓም እሊ ለሸብህ ድሩስ እግል ለአስተብዱ ስታት ፋግር ክም ህላመ ሐበረ። ወኪል መድሕረት እብ ጀሀቱ፣ ምህነት ሕክምና ለተአረፍዐ መስኡልየት ክብድት ክምታ እንደ ፈህመው፣ ለአድረሰዮም ሸዐብ ወሕኩመት እብ መትሰባል እግል ልክዶሙ ዱሉያም ክምቶም አከደ። ኩልየት ሕክምና ወዕሉም ዓፍየት እሮታ፣ ኩልያት ዕሉም ዓፍየት አስመራ ወመድረሰት ሕክምና ወሕክምና አንያብ እሮታ እንደ ከምከመት፣ ዲብ ሄለል ሰብተምበር ናይ ሰነት 2018 ለቄመት ተ። መስተንክር ሄራር ሰባተት ዲብ ሐንቲ እብላ ትብል ስቅራር፣ ዲብ ዮም 8 ኖቨምበር ለአንበታ መህረጃን ኤረትርይን ስካን ርያድ ተማ። ዲብላ ናይ መከለሰ ዓደት አሰይድ ዮስፍ ሳይቅ እግል ሸራከት ዲብላ ወደያ ሓድረት፣ ሓለት ዐድና ወናይ መንጠቀት ለከስስ ተጠውራት ለአረከደ ሰሚናር ወቀሎት ፈዛዐት፣ አስበቶት ተናዚም ወአተረዶት ውሕደት ምን አግዳ ዓሙድ ዐውቴ ሸዐብ ኤረትርያ ሰበት ቶም፣ ዲብ እለ ሐዳስ መርሐለት ንዳል ወመጋብሀትመ ምን አውለውያት በርናምጃት ወጠን ክምሰልቶም ሐበራ። እምብል እለ አሰይድ ዮስፍ ምን መሻረከት ምን ለትቀደመ ዲቡ አስእለት ዲቡ ተውዴሕ ሀባ። ብዝሓም መዋጥኒን ለሻረከው ዲቡ መህረጃን፣ ዮም ዓመት መህረጃን ኤረትርይን ስካን ጅዳ ወድዋራ፣ ወራታት ሕበር ወጃልየት ለልርኤ ስወር፣ እብ ደረሳ ወሙደርሲን መድረሰት ጃልየት ኤረትርያ ለዳለ ለትፈናተ ጽበጥ ለቡ ወራታት፣ እብ አንፋር መሕበር ወጠን አዋልድ አንሳት ኤረትርያ ጃልየት ለዳለ ለትፈናተ ዕፌ ዓዳት፣ ዕፌ ረስም፣ ክምሰልሁመ ትልህያ ኮበሪት እገር፣ ቮሊቦል ወባስኬትቦል ለከምከመ ወራታት ርያደት ለከምክም ዐለ። ናይ ሖል መህረጃን ኤረትርይን ስካን ጅዳ ወድዋራ ምን ኤረትርያ ለጌሰት ፍርቀት ዓዳት እበ ቀደመቱ ወራታት ፈንመ ናይር ዐለ። ኤረትርይን ስካን ርያድ ወድዋራ ዲብ ዮም 2 ወ3 ኖቨምበር ናይ ሖል መህረጃን ክምሰል ወደው ልዘከር። ወጠንያይ ፈደሬሽን አትሌቲክስ ዶር መሻረከት ዲብ ዐቦት አትሌቲክስ ለልአትናይት ቅወት ቱ ዲብ ሐንቴላ ልብል ስቅራት ለነዘመዩ መሕበር ጎማት ዲብ ዮም 10 ኖቨምበር ዲብ አስመረ ሰርገላ። እትሊ መሕበር ጎማት መስኡሊን መፈወድየት ዓዳት ወርያደት ኤረትርያ ወመስኡሊን ዓዳት ወርያደት ዲብ አቃሊም ወካይል ርያደት ዲብ ውዛረት ድፋዕ ወተዕሊም፣ ወጠንያይ ልጃን ኦሎምፒክ ወፓራኦሎምፒክ፣ ወጠንያይ ወናይ መንጠቀት ፈደራልያት ርያደት፣ ሙደርሲን አትሌቲክስ ወአትሌታት እታ ክምሰልሁመ ሜርሐት አትሌቲክስ ሹሩካም ዐለው። መፈወድ ዓዳት ወርያደት ሰፊር ደመደ ተክለ ዲበ አስምዐያ ናይ መክሰቲ ከሊመት፣ ለሀደፍ እግል ደረጀት አትሌቲክስ ዐድና እብ ጎማት ሕበር ገጽ ቀደም ለልአተብል አፍካር እግል ልትረከብ፣ ዲብ አተላላይ ወዐቦቱ ለልአትናይት መጃል እግል ልትወቀል ክምሰልቱ ሐቆለ ሐበራ። መሻረከት ዲብ ዐውቴ በርናምጃት ዶሮም እግል ለዓቡ አትፋቀዳ። ርኢስ ወጠንያይ ፈደሬሽን አትሌቲክስ አሰይድ ኤፍሬም ተከስቴ እብ ተረቱ፣ መትቀዳም ወራታት አትሌቲክስ ለወዴሕ ስታቲባት ተእሪክ ሐቆለ ቀደመ፣ ናይ ህድግ ንቃጥ ወሐል ለልአመጽእ አፍካር እበ ከስስ ተውዴሕ ሀበ። መሻርከት ዲብ ጠወሮት መቅደረት አዳም፣ ብንየት ተሕትየት ወአላት ሸቁል ክምሰልሁመ፣ እዳረት መቅደረት እቅትሳድ፣ አግቡይ ብድረ አትሌታት ለሻርክ ወራታት ሐቆለ ሀድገው፣ ዲብ ተጠውር መጃል እብ ክሉ ጀዋንቡ ለሰደ አፍካር ወረአይ ቀደመው። እት መፈወድየት ዓዳት ወርያደት መስኡል ወራታት ልጃን ወጠን ኦሎምፒክ ወፓራኦሎምፒክ ክምሰልሁመ ፈደሬሽን ወጠን ኮሎኔል ሰሎሞን ስዩም ዲበ አስመዐ ናይ መክሰቲ ከሊመት፣ ምነ ህድግ ዲብ ተጠውር ናይ መጃል ለአሰዴ ኔፍዓይ ላቱ አፍካር እግል ለህሌ ክምሰል ረከባመ ክም ሐበረ እንዴ ሐበረ፣ ዲበ መጽእ ወክድ ኩሉ እንክር ወጠን ዲብ ሕድ በክት ለለህይብ ወመትመዳድ መሻረከት ለቡ እግል ልግበእ ክምሰል ወጅብ አትፋቀደ። ዲብ ምዴርየት መንደፈራ ምን ዮም 25 ኦክቶበር እስክ 7 ኖቨምበር ዲበ ገብአት ፊራሮ ዝያድ 13,000 ንዋይ ድድ ለትፈናተ ሕማማት ፍድኢት ገብአት እግሉ። ለዲብ 13 እዳራት ደዋይሕ ለተህየበት ፍድኢት ዲብ ድድ አንሳ፣ ሕማም መሻርዓን በህለት መየምየም ክምሰልቱ መስኡል ሐርስ ዲብለ ምዴርየት አሰይድ በረከት ተስፋስላሴ ሐበረ። ለእብልሃ ለተህየበት ፍድኢት 11,160 ንዋይ ወዝያድ 2,000 አክላብ ክምሰል ፈድአ እንዴ ሐበረ ህዬ፣ ናይ ሻርዕ አክላብ እግል ሸንኮት ክምሰል መሻረከት ጀሀት ውበ ከስሰን ጀሃት መትዓዋን ልትከደም እቱ ክምሰል ሀለ ሐበረ። ነፈር ርዝቅ ንዋይ ዲብ አቅሊም ግብለት አሰይድ ሳምኤል በርሄ እብ ጀሀቱ፣ ሕማም አንሳ ናይ ንዋይ ዲብ ሰነት 2017 እባ ተህየበት ፍድኢት ባዲ ምንመ ዐላ፣ ዲብ እሊ ወቅት እሊ ላኪን ዲብ ገሌ ድዋራት ሰበት ዘህረ ለፍድኢት እብ ገበይ ፊራሮ እግል ትትሀየብ ክምሰል ቀረረ ሐቆለ ወድሐ። ሰብ ንዋይ ዲበ ልትሓበሮም ወቅት ንቅጠት ፍድኢት እንዴ ጌሰው ንዋዮም እግል ልፈዶ አትፋቀዳ። ሰብ ንዋይ እብ ጀህቶም ለሐዞትለ ፊራሮ እብ ዋጅብ ሰበት ፈሀመዋ፣ ንዋዮም ለፈድአወ ሐቆለ ሐበረው፣ በዐል ለአለቦም እብ አክላብ ህዬ እብ ፍድኢት ንዝምት እግል ልሸነኮ አትፋቀደው። ኮንፈደራልየት ሸቃለ ኤረትርያ ፈሬዕ አቅሊም ግብለት በሐር ቀያሕ ምስል ፈሬዕ ውዛረት ዓፍየት እንዴ ተዓወነት፣ ፈሀም ሸቃላ ዲብ ዓፍየት ለልዓበ መሓደራት ምን ዮም 2 አስክ ዮም 6 ኖቨምበር ሰርገለት። እሊ ምን መሕበር ሸቃላ ወብዕዳም መሓብር ወጠን ለመጽአው ሸቃላ ለሻረከው ዲብ መሓደራት፣ ፈሀም ወበሳዐት ሸቃላ ለልዓበ ዲብ ለልዐዴ ሕማማት እብ ዓመት ኤች አይ ቪ ኤድስ ወቲቢ ህዬ እብ ፍንቲት እግል ልዕቤ ለአመማ ክምሰልቱ ሸርሐ። እትለ ሓለት እላ፣ ለሕማማት እብ ደረጀት አቅሊም እብ ተፋሲል ለሸርሐ ዲብ መሓደራት ዐደዮ ኤድስ ምን ናቅሰት፣ እሊ ህዬ ፈድል ፈዛዐት ሰበት ቱ እንዴ ዝያድ እግል ልትከደም ዲቡ ወእግል ልተላሌ ክምሰልቡ ተሐበረ። መስኡል ፈሬዕ ኮንፈደራልየት ሸቃለ ኤረትርያ አሰይድ ሕሴን ካልድ ዲበ አስመዐ ከሊመት፣ ሸቃለ ዔጻት እቅትሳድ ወጠን ወምጅትማዕ ሰበት ቶም፣ እብ ሰበብ ሕማማት ዐደዮ አፍረዮቶም እግል ኢልትሀና፣ ዲበ ሕማማት ለቦም ቱ ፈሀም እግል ልፍያሕ አትፋቀደ። እሊ ሸቃለ ዓፍየት እንዴ ተአከደ ሸቅሎም እብ ዋጅብ እግል ልሰርግሎ ለተሀየበ መሓደራት፣ አተላላይ ናይለ ኮንፈደራልየት ሸቃለ ኤረትርያ አፍረዮት ሸቃለ እግል ልዕቤ ወዲብ ዶሮም ተእሲር እግል ሊደው ለአትነዘመ ተእሂል ክምሰልቱ ተሐበረ። ከሓይሳም ወሓይሳት መተቅብለትና አክባር ቀበት ዐድ ቱ ለእግሉ ትታብዕ ጸንሐኩም። አዜ ህዬ ዲብ አክባር ካርጅ እግል ንትዐዴ ቱ ሐቆለ መትዐደይት ሙሲቀት። ምን ዮም 7 ኦክቶበር ዲብ ቅጣዕ ቃዛ ለአተላለ ለሀላ ህጁማት እስራኤል እግል ልብጠር ሜርሐት ድወል ዐረብ ወእስላም እብ ሕስር ተሐሰበው። ለሜርሐት እለ ሊከ እለ ለቀደመው ዮም 11 ኖቨምበር ስዑድየ ዲብ አትሐድረቱ ሻፍግ እጅትማዕ ሕበር ድወል አንፋር መሕበር ድወል ዐረብ ወመነዘመት ድወል እስላም ክምሰልቱ ትሸርሐ። እሊ ወዐለ እሊ፣ ሰባተት ክልኢተን ለመነዘማት ዲብለ ሐርብ እግል አከዶት ለአመመ ክምሰልቱመ ተሐበረ። እትሊ ዲብ መዲነት ሪያድ ለሰርገለ ወዐለ ዌርሳይ ዐራት ስዑድያ መልክ መሐመድ ቢን ሰልማን ዲብ አስመዐያ ከሊመት፣ ዲብ ቃዝየ ጃርየት ለህሌት ኢመስኩበት ሸዐብ፣ ምጅተማዕ እድንያ ወመጅልስ አምን እግል እስራኤል ወድዩ ለሀላ ቅሎዕ ኪደት ሕቁቅ ቀዋኒን እዲነ ዲብ አብጠሮት ክምሰል ፈሽለው ለልአክድ ክምሰልቱ አትአመረ። ርኢስ እዳረት ፈለስጢን መሕሙድ ዐባስ እብ ጀህቱ፣ እስራኤል ዲብ ጋድሞታት ምውዳቅ ጸሓይ ትወድዩ ለህሌት ዐመልያትመ ወሱክ ክምሰል ሀለ ሐቆለ ሐበረ፣ እግል ሸዐብ ፈለስጢን ምን ቃዛ ወጋድሞታት ምውዳቅ ጸሓይ እብ ሒለት እግል ተአግዕዙ ልትነሰእ ለሀላ ምስዳራት ከብተ ክምሰል አለቡ ወድሐ። እትሊ ወዐለ ናይ ኢራን፣ ቱርክ፣ ቀጠር፣ ሱርያ፣ ዒራቅ፣ መስር፣ ኢንዶኔሽያ፣ ኡርድን፣ ኩርጊስታን፣ ክዌት ለብዲቦም ሜርሐት ናይ 22 ደውለት ሻረከው። ዲብ ሶማልያ ሱዱፍ ለሀለ ወሓይዝ ለሰብበ ከሳር ክምሰል ዜደት ተሐበራ። ዝያድ 300 አልፍ ነፈር ክምሰል ሸዕተረው ሰብ ሰልጠት ለዐድ ሸርሖ ዲብ ህለው፣ ዲብ አቅሊም ጌዶ ለሀለ ዎሮት ምን አግደ ቦንቶታት ክምሰል ሀጋ ተሐበራ። ምስል መሰባር ናይለ ኩብሪ እበ ውሒዝ ለከርዐ ደገጊት ወቀወሺ እግሉ ለትገብእ ራድኢት ሻፍገት መታክል ሳድፈ ክም ሀላመ ተሐበራ። ዲብ ግብለት ምውዳቅ ጸሓይ ለዐድ ሱዱፍ ለሀለ ዘላይም ለሰበበቱ ብቆት ወተረቅ ምን ልውሕዶ 30 ነፈር ክምሰል ሞተው ልሸረሕ ዲብ ሀለ፣ ምክራዮም ለኢደሌት ዐስሮታት ብዕዳም ሰበት ህለው፣ ብዝሔለ አረይ እግል ሊዚድ ክምሰል ቀድር ሸርሐ። ዲብ ሶማልያ ሌጠ እንዴ ኢገብእ፣ ዲብ ድዋራት ድወል ምፍጋር ጸሓይ አፍሪቅያ ኢመሳዋይ ሓለት ጀው ለአሰበቡ ወሓይዝ ሳድፍ ክምሰል ሀላ ተአመረ። እብ አሳስ ተቃሪር መነዘመት መጅልስ ቅራን፣ እብለ ሓለት ጀው ኤል ኒኖ ዲብ ሶማልያ ዝያድ 1.5 ሚልዮን ነፈር ደረር ባጽሖም ክምሰል ሀላ ተሐበረ። አንጎላ መዓወነት ቻይና ለሸቄቱ አላት ጠውር ላቡ እድንያይ መከረይ ጥያራት ክምሰል አድሐረት ውካለት አክባር ሺንህዋ አትአመረት። ርኢስ አንጎላ ጆኦ ሎሬንኮ ዲብ ዮም 10 ኖቨምበር እተ አስምዐ ከሊመት፣ ዲብ ዐቦት እቅትሳድ ዶር ዐቢ ክምሰል ህለ እግሉ ሸርሐ። እድንያይ መከረይ ጥያራት ምን መዲነት ሉዋንዳ ዲብ እንክር ግብለት ምፍጋር ጸሓይ ሐድ 4 ኪሎ ሜትር ራይም ዲብ ገብእ፣ ዲብ ሰነት 15 ሚልዮን ሙሳፍሪን ወ130 አልፍ ሜትሪክ ቶን ሽሕነት እግል ለአግዕዝ ወልትሐደር ክምሰል ቀድር ልትሐበር። እምበል እሊ ለመከረይ ጥያራት እግል አላፍ አንፋር በክት ሽቅል እግል ልፍታሕ ልትሰኤ። ከሓይሳም ወሓይሳት መተቅብለትና ለእግል ዮም ምሴት ዱሉይ ዐለ አክባር እንዴ ነአተምም፣ እግል አክባር ለሐልፈዮም አርእስ አክባር እብ ድግማን። ርኢስ እስያስ አፈወርቂ ምስል ለትፈናተው ሜርሐት ወሩአሰ ሕኩማት ሀድጋ። ኩልየት ሕክምነ ኦሮታ ደረሳሀ እብ ዲግሪ ወዲፕሎም አድሐረት። ዲብ አስመራ ፈደሬሽን አትሌቲክስ መሕበር ጎማት ነዝም ሀላ። ዲብ ርያድ ሻፍግ እጅትማዕ ዲብ ቀድየት ቃዛ ገብአ። ዲብ ሶማል እብ ብቆት ተርቅ ከሳር ዘይድ ክምሰል ህሌት ሸርሐ። አንጎላ ለሸቄቱ ሐዲስ መከረይ ጥያራት አድሐረት። ከሓይሳም ወሓይሳት መተቅብለትና ለእግል ዮም ዱሉይ ዐለ አክባር እትላ ታምም ሀላ። ምስል ለተሌ በራምጃትና ምሴት በኪተት ንተምኔ እግልኩም።